हे मोर यूट्यूब फैमिली केमती अच्छा आशा करछि अपन माने बहुत भल थे आज ब्लॉग को चलंतु स्टार्ट कर नबा इमिति कहू छी हम कह अपन हाय जा केमती कहू छी केमती कहू छी केमती कहू छी जे कहलो अथरे एमिति कहू छी ए बंका हे जे से आखी रही इस चा पीनी चा पी जा छाणी की रखी किंतु भजाटा बसे देखी जी भजा कौन आज आम छुई आलु भजा से सोरस जीरा टिके बाटी नहीं गोटे लंका दे कि लंका फुटण देवी एवं आपत तो जानते जमी प्रोसेस छुंक हुए सोरस छुई आलु दरकार से प्रोसेस हुए तेल देदे तथापि देख गरम हो गला अल्प टिके पंच फुटन सोरस जीरा लंकाटा काटिक रखी बस टिके फुटा छाड़द एगुड़ा भल भाव सब फुटिगला टे लंका गुंड दौची लंका गुंड अच्छी राग लंका गुंड तथा टे दौची हलदी गुंड दे देली वर्तमान ये बटा मसला को देद वर्तमान स्वाद अनुसार मुझे लुण देदेली दे बहुत पानी देदेवी यहाँ फुटु थो चा पी की आसे ये फुटि जाटा न भल कि फुटिले तो छुई आड़ दे हेनी तो ये फुटु थो मु चा पी की आसिक आपको देखा मो चा ये थंडा हो ना आसिकल चा पी बर्तमान देखा आम जो बसई की जाइए सेमती कौन है देखिए आपन को डिटेल्स दो ये पूरा फुटवाक लगला बर्तमान आमर आलु आउ छुई की देद चा पछे स्कीप कि भजाटा जब बसई दे चाटा पीबी ना टे रिल्क्स लगे कारण डेरी होफिस जावाटा एपटे बसईदेली आज तो भात ने कौटी कौन दूर प्रोग्राम अच्छी तो खट्टा फटा हो गरम हो मंदिर फंदिर अच्छी भी खाईदे आज रुटी भजा यहाँ भजा करुच्ची रुटी जस्ट करदे सकाल नास्ता है पुणी खरा बड़ू कौन माँ पुओ कर घोड़े दिए घोड़े की मीडियम छाड़देले से सीझीज हो गला मोर आते कि दबार ना सब जहाँ देदेसी बास सीझीगला के अलिया से अलिया बर्तमान सफा सफी आज चलती टी थाक फाक सजा सजी चलती तो आगुक आउ कौन जहाँ हम आप तो सब सेयार हम बर्तमान मुझे सजड़ा सजाड़ी में बिजी होती रोसेवास जहाँ होता भी सुट करहनी कारण सियाड़े बस रोसे आड़े कम भी चलती आउ अलग जिनस किसी सेयार हम लिपुन मस्ती चलती तर खेल व्यस्त तो मुझे बिजी जेहेतु से आपण को सागर के कथाई पार नी बोले टी कथी पी कि समय पर पुणी आपत सहित कथ यही मुझ सजाड़ा भितर आम लिपुन ये खेलुची बापुन तार यहाँ गोटे खेल जो आनी ना गाड़ी लिपुन जो गाड़ी आनी तार बाहर था तो कमी क्रिए कर फोल्ड भूल वाला यहाँ एम स्टाण भी करोल्ड भी करहो लिपुन तक शईदे खेलु तो कौन खेलु दादा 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 कौच आज जन कह मुझे कम कले आइसक्रीम नहीं आई ना कौन मार्केट नहीं आसो ये तार खेल व्यस्त तो मुझे सब अलिया होती सब सजा उठी बर्तन फोन जहाँ पड़ा तले सब सजा सुजी करदे सेपटे तो भात बसई कहूँ भात हो गला तो भात हो गला तो भात आपको देखे दूसरी बर्तमान भात सागर कौन खाइबू आप भात हो गला गरम भात कि खिया हेनी बर्तमान भेंडी भाजुची ये आलू को छाणबी आम सांगे सांगे भात पा पुरेबू दही पकेबू पा पुरेबू दही पखाड़ जमा गरम भल लगुन आम माँ पुंकर फेवरेटा हूँ पखाड़ तेणुक पखाड़ खायापे सांगे भात पा पुरेबू सांगे दही पुरेबू जहाँ भजा टे करदेलु खाईदेलु गरम लगुच से भी खाऊनि गरम भात मत भी इच्छा होनी कल भी मो देहटा भल नाला मुंड फुंड तो बुलाऊला देख ला बेलू गैस भी टे जुआणी खाइली जाए रात दसटा दिन आगे से पेन है तो जुआणी ये खाइली टे जा पेन रिलीफ है मुझे जान नी एम गैस हेल्ले ये हुए मुंड तो बुलाए मोर लो बीपी बुलाए प्लस पूर्व दिन टे झलक काल रात दसटा है मुंडे पसला मुझे कहे जुआणी मुझे घर अच्छी जुआणी पत्र भी अच्छी मुझे खाऊनि कहीं जुआणी थे दी थर तीन थर ये टे खाइली कारण बेस खाइए ना तापर टे खाला टे रिल्क्स मिलला मुझे जानी ये मतलब गैस था कि बहुत कष्ट कल गोटा दिन भर किसी भी कल गोटा दिन किसी भी सुट करी भिड आज सुट करुच्ची तो जेहेतु
ଭଲ ଲାଗୁନି ଶରୀର ତ ମୁଁ କରିପାରିବିନି ନା କିଛି ବି ଠିଆ ହେଇପାରିବିନି ତ ଆପଣଙ୍କୁ ସୁଟ୍ କରି କ'ଣ ଦେଖିବି ତେଣୁପାଇଁ ତେଣୁକରି ଆଜି ସକାଳୁ ବି ସେମିତି ଟିକିଏ ପଖାଳ ଥିଲା ମୁଠା ଖାଇଲି ପୁଣି ପଖାଳ କାରଣ ଆଉ କିଛି ଭଲ ଲାଗୁନି ପାଟିକି ବେଶୀ କରି ତ ଆମେ ଦେଖିଛନ୍ତି ମା' ପୁଅ ପଖାଳ ସିମ୍ପଲ ସିମ୍ପଲ ଖାଇବା ସବୁ ବର୍ତ୍ତମାନ ଭାଜିବି ଗରମ ଗରମ ଭାତରେ ପାଣି କରିବୁ ଖାଇବୁ ମୁଁ ଯେମିତି କ୍ରିଏଟିଭିଟିରେ ସବୁ ଜିନିଷ ଗୁଡ଼ା ବନାଏ ନା ପାପୁନ୍ ବି ସେମିତି କ୍ରିଏଟିଭିଟିରେ ତାକୁ ବନାଇବାକୁ ଭଲ ଲାଗୁଛି କାରଣ ଆମେ ଆମର ଲକ୍ଷ୍ୟ ହେଲା କୌଣସି ଜିନିଷକୁ ରିୟୁଜ୍ କରିନେବା କାରଣ ରିୟୁଜ୍ କରିନେଲେ ଆମ ମନରେ କିଛି ହଁ ମୁମ୍ବା ଦେବି ତାର ଦରକାର ମୁମ୍ବା ଟିକେ କାର୍ଟୁନ୍ ଦେଖିବ ଖାଇବ କହୁଛି ମୋତେ ମୁମ୍ବା ଦେ ମୁଁ ଟିକେ ଦେଖେଇ ଦିଏ ରହିଥା ଟିକେ ଦେଖେଇ ଦିଏ ଆପଣ ସେ ତାକୁ ମୋବାଇଲ୍ ଦେବେ ସେ କାର୍ଟୁନ୍ ଦେଖିବ ଖାଇବ ତ ମୁଁ ଦେଖାଉଛି ଆମର ପାପୁନ୍ କେମିତି କ୍ରିଏଟିଭିଟିରେ କ'ଣ ବନେଇଛି ଦେଖନ୍ତୁ ଏଇଟା କେଉଁଥିରେ ବନିଥିବ ଆପଣ ଆଇଡ଼ିଆ ଲଗାନ୍ତୁ ସେ ବନେଇଛି ମୁଁ ଏଇଠି ଟିସୁ ପେପର୍ରେ ରଖିଦେଉଛି କାରଣ ଟିସୁ ପେପର୍ ଇଧର ଇଧର ହେଉଛି ତା ଟିସୁ ପେପର୍ଟାକୁ ରଖିବା ପାଇଁ ଏଇଟା ସେ ଅର୍ଗାନାଇଜର୍ ବନେଇଛି ବନେଇଛି କେଉଁଥିରୁ ଏଇଥିରୁ ଲଟିପାଏ ଖାଇଲା ତା'ର ଖୋଳକୁ ବନେଇଲା ପୁଣି ଆଉ ଗୋଟେ ରଖିଛି ବନେଇବ ଗୋଟାଏ ଖାଇକି ବନେଇ ସାରିଛି ପୁଣି ଏଇଥିରୁ ବନେଇବ ଆପଣ ବି ଏମିତି କ୍ରିଏଟିଭିଟିରେ କ'ଣ ସବୁ ବନାଉଛନ୍ତି କମେଣ୍ଟରେ ମୋତେ ନିହାତି ଜଣେଇବେ କାରଣ ଆପଣ ଏଇଟା ଆଗରୁ ଯେତିକି ଆଇଡ଼ିଆ ଦେଇଛି ଆପଣ ବନେଇ ପାରିବେ ଏମିତି କାଟିକୁଟି ବନେଇ ପାରିବେ ସେ ଛୋଟ ପିଲା ବି ବନେଇଛି ବହୁତ ଭଲ ବନେଇଛି ମୁଁ ଆହୁରି ବି କେତେଟା ଜିନିଷ ବନେଇଛି ଆପଣ ଦେଖେଇଥିଲି ଆଗରୁ ଥିଲା ଏଇଟା ଗୋଟେ ଆହୁରି ଗୋଟେ ଠାକୁରଙ୍କ ସେ ଭାଇ କ'ଣ ଆଣିଲା ମୁଁ ସେପଟେ ଭଜା ବସେଇଛି ପୋଡ଼ିଯିବ କ'ଣ ଭାଇ ଆଣିଲା କହନି ଭାଇ ପାଠ ପଢ଼ୁଛି ସେ ଭାଇ କଲର୍ ପେନ୍ସିଲ୍ରେ ପାଠ ପଢ଼ିବନି ନା ପାଠ ପଢ଼ୁଛି ଭାଇ ଏଇଟା ସ୍କୁଲ୍ ପାଠ ପଠେଇବନି ନା ପାଠ କରିକି ପଠେଇବ ନା ମା ବାଡ଼େଇବ ମୋତେ ଚାଲ ଆମର ଚାଲ କାର୍ଟୁନ୍ ଦେଖିକି ଖାଇଦେବା କେତେ ଜିଦି କରୁଛି ହେଇ ହେଇ ସୁପର୍ ଅଛି ସୁପର୍ ହେଇ ଖାଲି ବଦରାଗି ଆଉ ବଦରାଗି ଆଉ ଶୁଣ ଭାଇ ଶୁଣ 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 ମୁଁ କ'ଣ କହୁଛି ଶୁଣ ଏତେ ରାଗନି ମୁଁ ଏତେ ରାଗନି କି ରାଗ ବାପରେ ମୁହଁ କତିକି ଆଜିଠୁ କାନ୍ଦିଲାଣି ଆଉ ଚାଲ ମୁଁ ଦେବି ଚାଲ କଲ ନବ କଲ ଆଉ କ'ଣ ପାପୁନ ସେ କହୁଛି ପାପୁନ ଖାଲି ଏଘର ସେଘର କରାଉଛି କ'ଣ ଦଉନି ତାକୁ କ'ଣ ମାଗୁଛି କ'ଣ ସେ ଓ ଚାବି ହଉ ଆମର ଆଜି ଚାବି ଆଣିବା ହେଲା ଆମେ ଯିବା ଚାଲ ଚାବି ନେଇକି ଆସିବା ଦୋକାନରୁ ଚାଲ ସେ ତାର ଗନ୍ଧା ଚାବି ଚାଲ ଆମର ଚାବି ନେଇକି ଆସିବା ଚାଲ ଆସ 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 କଲର୍ ନବ ହଉ କଲର୍ ମୁଁ ଦଉଛି ରୁହ ଏମାନଙ୍କର ତ ଝଗଡ଼ା କେତେବେଳେ ବନ୍ଦ ହୁଏନି ଆମର ମୋତେ ମୁଁ କହିଲା ମାରୁଛି ଏମିତି ଦିନଯାକ ଦେଖେଇବି ତ ଝଗଡ଼ା ସରିବନି ଆମର ସବୁବେଳେ ମୋ ଗାଲଟା ବୋଉ ହେଇକି ଅଛି କାରଣ ଏ ମାଡ଼ ଖାଇ ଖାଇକି ଆମ ଗାଲ ବୋଉ ହେଇଗଲା ଓ ନାଇଁ ନା ମୋତେ ଏତେ ବାଡ଼ ନା ସବୁବେଳେ ଝଗଡ଼ା ହରଦମ ଫାଇଟିଂ ଫାଇଟିଂଟା କ'ଣ ନୁହେଁ ଭାଇ କ'ଣ ଆଣିଲା ତା ରାକ୍ଷୀ ଆଉ ନିଜର ଯେଉଁ ଖେଳଣା ଫେଣା ଅଛି ସେଗୁଡ଼ା କାଲକୁଲେଟ୍ ନୁହେଁ ଭାଇ ଖାଲି କ'ଣ ଆଣିଲା ମୋତେ ସେଇଟା ହିଁ ଦରକାର ଆଉ ମୋତେ କିଛି ଦିଅନି ମୁଁ ଭଜା କାଟି ସେଇଟା ମୁଁ ଯାଉଛି ଭଜା ଦେଖେ ଦୁଇ ଭଜା ତ ଲଗଭଗ ହେଇ ଆସିଲାଣି ବର୍ତ୍ତମାନ ମୁଁ ଭଜା କ'ଣ ରଖିଛି ଛେନା ପାଣି ଯେଉଁଟାକି ମୁଁ ବର୍ତ୍ତମାନ ଘରେ କ୍ଷୀର ଟିକେ ବଞ୍ଚି ଯାଇଥିଲା ଏବେ ପନିର ବନେଇଛି ରାତିକି ସବଜି ବନେଇପାରେ ପନିର ବେଶୀ ସଫ୍ଟ ତ ବନିନି ଘରେ ବନାଏ ସଫ୍ଟ ହୁଏ କିନ୍ତୁ ଆଜି ଟିକେ ଟିକେ କଡ଼କ ଟାଇପ୍ର ବନିଛି ତରକାରୀରେ ସଫ୍ଟ ହେଇଯିବ ଗରମ ପାଣିରେ ପକାଇଦେବେ ଏଇ ଛେନାପାଣିରେ ମୁଁ ଗୋଟେ ରେସିପି ଆପଣଙ୍କୁ ସେୟାର କରିବି ବୋଲି ଭାବୁଛି ଯଦି ହେଇପାରେ ଆଗକୁ ସେୟାର କରିବି ଏବେ ନାହିଁ ରଖିଦେବି ଆଗ ଫ୍ରିଜ୍ରେ କାଲି ଆଡ଼ୁ ଯଦି ବନାଏ ଆପଣଙ୍କୁ ସେୟାର କରିବି କିନ୍ତୁ ୟାକୁ ଫେକିବେନି ଇଏ ବହୁତ ହେଲ୍ଦି ଥାଏ ମୁଖ ପାଡ଼େନି ୟାକୁ ଅଟା ବି ଆମେ ଚକଟିଲା ବେଳେ ଅଟାରେ ବି ୟୁଜ୍ କରିପାରିବା ବହୁତ ମିଠା ଥାଏ ପାଣିଟା ଆଉ ଯଦି ଖଟା ଫଟା ହେଉଛି ଆପଣ କବାଟ ଦେବେ ଏଇଟା ମିଠା ଲାଗୁଛି କାରଣ କ୍ଷୀରରୁ ବନେଇଛି ନା ଘରେ ଏଇଟା ଅଟାରେ ମୁଁ ଅଟା ଚକଟି ଦିଏ ରୁଟିଟା ଭଲ ସଫ୍ଟ ରହେ ତା ସାଙ୍ଗରେ ମୁଁ ଗୋଟେ ରେସିପି ବନାଏ ସେଇଟା ହେଉଛି ଆପଣଙ୍କ ପାଇଁ ସିକ୍ରେଟ୍ ରହିଲା ଆପଣ କେବେ ମୁଁ ଭିଡ଼ିଓରେ ସେୟାର କଲେ ଆପଣଙ୍କୁ କହିବି ବର୍ତ୍ତମାନ ମୁଁ ଯାଉଛି ଆଳୁକୁ ଛାଣିବି ପାପୁନ୍ ଖାଇବା ପାଇଁ ମୋତେ ମାଗିଲାଣି ଛାଣିକି ତାକୁ ଖାଇବାକୁ ଦେବି କହୁଥିଲି ନା ଆଳୁ ଚିପ୍ସଟା କେତେ ପତଳା ଦେଖନ୍ତୁ ଛାଣିଲା ପରେ ଏମିତି ମୁଁ ଆପଣଙ୍କୁ ଛାଣିକି ବି ଦୁଇଟା ଦେଖାଉଛି କାରଣ ଏଇଟା ପଖାଳ ହଉ ଗରମ ହଉ ସବୁଥିରେ ଟେଷ୍ଟ ଲାଗେ ତେଲଟା ଆଛା କାଛା ଗରମ ଥିବ ହାଇ ଫ୍ଲେମ୍ରେ ଫକି ପକେଇ ଫକି ଉଠେଇବେ କେତେ ବଡ଼ ବଡ଼ ହେଇଯାଉଛି ଦେଖୁଛନ୍ତି ବହୁତ ଟେଷ୍ଟି ପଖାଳ ଗରମ ଦୁଇଟାଙ୍କର ଭଲ ଲାଗୁଛି ସେଥିପାଇଁ ଆମେ ପାପୁ ବହୁତ ଡିମାଣ୍ଡ କରୁଛୁ କହୁଛି ଆହୁରି ଆଣିବା ଆହୁରି ଆଣିବୁ ମୁଁ ଭାବୁଛି ଏବେ ଲୋକାଲ୍ ମାର୍କେଟ୍ରେ ବୁଝିବି କାରଣ ମଦର୍ସ ସବୁ ମିଳିଯାଏ ନା ଦେଖିବାକୁ ପଡ଼ିବ ସୁପର୍ ମାର୍କେଟ୍ରେ କି କେଉଁଠି ମିଳିଯିବ ଆଉ ତ ଖାଇ ପିଇକି ମୁଁ ଆସିଗଲି ଆପଣଙ୍କ ସେବା କରିବା ପାଇଁ ବୁଝିପାରୁଥିବେ ଆପଣଙ୍କ ପାଇଁ ସନ୍ଧ୍ୟା ସୁଦ୍ଧା ଗୋଟେ ଭିଡ଼ିଓ ନେଇକି ଆସିବା ପାଇଁ ବର୍ତ୍ତମାନ ମୁଁ କାମ ଚଲେଇବି ତ ଆଜିର ବ୍ଲଗ୍କୁ ଏଇଠି ରଖୁଛି ଟିଲ୍ ଦେନ୍ ଟେକ୍ କେୟାର୍ ବାଏ